ຊ່າງເພິ່ນກະເຮັດເນາະ ແຕະຮອດຂອງກິນຂອງຢາກ ເພິ່ນເອົາທ້າວເຄຍມາມ່າຂອງໄທ ຄິດບໍ່ວ່າເນາະຈະເຮັດຄອນເທັນ ແຕ່ຢ່າບອກເລີຍວ່າ ເຮັດຄອນເທັນແລ້ວ ຢ່າສູ່ມາເກັບມາກິນອີກເດີ. ສະບາຍດີ ສະຫວັດດີຄ່ະ ພີ່ໆ FC ທຸກໆທ່ານ ມື້ນີ້ມາພົບມາພໍ້ກັບອອນເຊັ່ນເກົ່າເຊັ່ນເຄີຍແລ້ວຄ່ະ ພົບພໍ້ກັນວັນຈັນເນາະທຸກຄົນຄ່ະ ໄມ່ໄດ້ທຳໂອເນາະ ກໍເລີຍຈະມາທຳຄລິບຄ່ະ ພີ່ໆ FC ຄ່ະ ພີ່ໆ FC ຄ່ະເນາະ ວັນນີ້ອອນຈະມາສະເໜີເລື່ອງລາວເນາະ ກະຢ່າງທີ່ອອນສະເໜີເລື່ອງລາວໜຶ່ງໄປແລ້ວເນາະ ທີ່ວ່ານັກຮຽນເນາະ ນັກຮຽນເດັກ ພວກເດັກກຽນ ພວກອີ່ຫຍັງປະມານ ເຮັດໃຫ້ແບບປະເທດຕົວເອງເດືອດຮ້ອນນະ ບໍ່ໄດ້ແຄ່ຜູ້ນຳເຈົ້າຂອງເນາະ ຂະໜາດປະຊາຊົນບໍ່ຮູ້ບໍ່ເຫັນອີ່ຫຍັງກໍຍັງພາກັນເຊື່ອນະທຸກຄົນ ແລ້ວກໍພາກັນເຮັດຫັ້ນເຮັດນີ້ ເຮັດໃຫ້ຫຼາຍໆຄົນຈ້ອງຈະຖືກກວາດລ້າງແລ້ວເດີຈ້າເນາະ ແຮງງານກຳປູຊາ ຫຼື ແຮງງານຂະເໝນທີ່ຢູ່ໃນປະເທດໄທ ໄທຕຽມຈະກວາດລ້າງໃຫ້ເບິດສິ້ນຊາກໄປເລີຍເດີ ສຳລັບແຮງງານເຖື່ອນ ຫຼື ມາຂໍທານຕາມຖະໜົນຫົນທາງໃນປະເທດໄທ ເຮັດໃຫ້ປະເທດໄທເສື່ອມເສຍຊື່ສຽງ. ທຸກຄົນຄະ ມື້ນີ້ເນາະ ອອນຈະພາພີ່ໆ FC ມາເບິ່ງຄລິບ ຄລິບໜຶ່ງນະ ຄືຄລິບເຫັນແລ້ວກະ ບໍ່ເວົ້າຫຼາຍ ດຽວພາພີ່ໆ FC ໄປເບິ່ງກັນດີກວ່າຄ່ະ. ເປັນຈັ່ງໃດກັນແດ່ທຸກຄົນຈ້າ ຫຼັງຈາກໄດ້ຮັບຊົມຮັບຟັງຄລິບແລ້ວເນາະ ອອນກະບໍ່ຮູ້ວ່າເຈດຕະນາຄົນຖ່າຍນີ້ຄືມີເຈດຕະນາອີ່ຫຍັງເນາະ ແຕ່ອອນກະຢາກຝາກບອກເນາະວ່າ ຖ້າບໍ່ກິນກະເອົາໄປບໍລິຈາກຊະ ຫຼືວ່າມັນເບິດອາຍຸ ຫຼືວ່າຈັ່ງໃດເນາະ ກະອະທິບາຍແດ່ ເພາະວ່າສິນຄ້າຂອງກິນຂອງຢາກຫັ້ນນະ ທາງຫຼາຍໆຄົນ ບາງຄົນທີ່ເຂົາຕ້ອງການກິນນະ ຄືແບບເຂົາອຶດຫິວອີ່ຫຼີໃດ໋ ແຕ່ກະຍອມຮັບຢູ່ເນາະວ່າບໍ່ມັກໄທ ແຕ່ວ່າຊື້ສິນຄ້າໄທໄປເຕະໄປເຄຍຖິ້ມຫັ້ນນະ ກະບໍ່ເປັນຫຍັງດອກເນາະ ຄົນໄທເຂົາກະໄດ້ເງິນເນາະ ເຂົາມີແຕ່ໄດ້ຜົນປະໂຫຍດທັງນັ້ນແຫຼະຈ້າ. ຖ້າເບິ່ງເດີ ຖ້າບໍ່ມີສິນຄ້າທີ່ຈະສົ່ງໄປໃຫ້ເຈົ້າ ແລ້ວເຈົ້າຊິອຶດຫິວສ່ຳໃດ ຖ້າເບິ່ງກັນແລ້ວກັນເນາະ. ທຸກຄົນ ດຽວເຮົາມາຟັງຄວາມຄິດເຫັນຂອງພີ່ໆຄົນໄທກັນເລີຍເນາະ. ຫຼັງຈາກທີ່ເພິ່ນຖ່າຍລົງແລ້ວເນາະ ກະຈະມີເນາະ ຄອມເມັນຫຼາຍໆຄົນເນາະ ຄົນນີ້ເພິ່ນກະ ຄົນທີ່ເພິ່ນຄລິບເນາະ ເພິ່ນທີ່ລົງຄລິບ ເຈົ້າຂອງຄລິບນັ້ນເອງເນາະ ໃຫ້ເຄຣດິດຂອງເພິ່ນ ດຽວອອນຈະຂຶ້ນໃຫ້ເບິ່ງທາງນີ້ເດີຈ້າເນາະ. ວິລະສັກ ບຸນເກື້ອເນາະ ເພິ່ນນະ ໃຫ້ມັນຈິງນະ ທີ່ບອກວ່າຢຸດກິນຂອງຈາກຊາວສະຫຍາມນະ ເພາະວ່າມັນເປັນສິນຄ້າຂອງໄທນັ້ນເອງເນາະ. ເພິ່ນບໍ່ຢາກກິນ ເພິ່ນວ່າເນາະ ເພິ່ນກໍເລີຍເຕະຖິ້ມຫັ້ນນະ. ອີກ ພີ່ຄົນໄທຄົນນີ້ເພິ່ນຄອມເມັນມາບອກວ່າ ຊື້ມາແລ້ວເອົາມາຖິ້ມເຍີະໆເລີຍ ເຮົາຊອບ ເພາະວ່າເຮົາໄດ້ຕັງ. ທຳຄອນເທັນເສັດ ເກັບມາເໝືອນເດີມ. ອັນນີ້ຄຳມ່ວນເນາະ ອອນບໍ່ຂໍເວົ້າເນາະ. ຈະຊື້ໄປທຳອະໄລກໍແລ້ວແຕ່ຄົນໄທ ໄດ້ຕັງແລ້ວ. ຖືກໃຈເມັນນີ້ເນາະທຸກຄົນຄ່ະ ຖືກໃຈແຮງເນາະ. ຊິຊື້ຫຍັງໄປເຮັດກະ ຊິຊື້ເອົາໄປເຮັດຫຍັງກໍແລ້ວແຕ່ເນາະ ແຕ່ວ່າຄົນໄທໄດ້ເງິນກໍແລ້ວກັນ ຈົບນະ ຈົບນະຈ໊ະ. ອີກຄົນໜຶ່ງເຂົາກໍບອກວ່າ ຢຽບຢ່ຳຂອງກິນຂອງປະທັງຊີວິດ ມຶງຈະຈົນອົດຢາກໄປອີກນານ. ກະແມ່ນຄວາມພີ່ຄົນນີ້ແຫຼະເນາະ ເພາະວ່າຂອງກິນຂອງຢາກຫັ້ນນະ ແມ້ແຕ່ເຂົ້າ ພໍ່ແມ່ບໍ່ເຄີຍໄດ້ຈະໃຫ້ຖິ້ມເດ້ທຸກຄົນ. ອັນນີ້ອອນກໍຄິດວ່າທາງໄທກໍຈະເປັນເຊັ່ນກັນ ເພາະວ່າອອນກໍເຄີຍຢູ່ລ້ຽງນ້ອງຄົນໄທເນາະ ວ່າ ການກິນການຫຍັງຫັ້ນນະ ບໍ່ຄວນຕັກສ່ຳພໍດີຫັ້ນນະ ຕັກສ່ຳພໍດີ ຢ່າຕັກຈົນເກີນໂຕ ຖ້າບໍ່ເບິດແລ້ວເສຍດາຍ ຊິໄດ້ຖິ້ມຫັ້ນນະ ຄືຕັກສ່ຳແບບ ເວົ້າງ່າຍ ຕັກເຂົ້າກໍຕັກສ່ຳຕົວເອງຊິກິນ ຖ້າກິນບໍ່ອີ່ມກໍໄປຕັກເອົາໃໝ່ອີກ ຫຍັງປະມານນີ້ເນາະ. ແຕ່ຜູ້ນີ້ເພິ່ນວ່າເອົາຂອງກິນມາຢຽບຢ່ຳຫຼິ້ນຫັ້ນນະ ມັນຄ້າຍໆ ເວົ້າງ່າຍຄືຢາກໃຫ້ຄົນໄທໂກດໂມໂຫຫັ້ນແຫຼະມັ້ງ ຄິດວ່າປະມານນັ້ນແຫຼະເນາະ. ຄົນໜຶ່ງບອກວ່າ ທຳຊົງປິດຄລິບ ປິດຄລິບເສັດກໍເກັບມາກິນຕໍ່ ຮ່າໆ ຄືຊິແມ່ນຢູ່ນະ FC ຄະ. ອີກຄົນໜຶ່ງເຂົາບອກວ່າ ຄົນໂງ່ເທົ່ານັ້ນທີ່ຈະເສຍເງິນຊື້ແລ້ວເອົາມາຢຽບຖິ້ມ ແມ່ນຢູ່ເນາະ ເພາະວ່າຂອງກິນຂອງໃຊ້ຫັ້ນນະ. ເພາະວ່າຫຍັງ ເພາະວ່າ ແລະ ນະ ປັດຈຸບັນນີ້ນະ ເພາະວ່າທີ່ວ່າທາງອັນນັ້ນ ທາງໄທຈະປິດດ່ານເນາະ ເທົ່າທີ່ອອນໄດ້ຍິນໄດ້ຟັງມານະ ເພາະວ່າເທົ່າທີ່ອອນໄດ້ຍິນໄດ້ຟັງມາວ່າ ໄທປິດດ່ານແລ້ວ ທາງຂະເໝນເຂົາກໍມາບອກອີກວ່າ ອີ່ຫຍັງນີ້ນະ ເໝືອນເນາະ ອອນເອົາ ເໝືອນຄົນນີ້ ຜູ້ນຳທາງເພິ່ນເນາະ ເພິ່ນວ່າ ຮຸນເຊນເດືອດ ໄທຕ້ອງຮັບຜິດຊອບຫຼັງປິດດ່ານປອຍເປດ ເພາະວ່າທີ່ວ່າປິດ ເພາະວ່າເໝືອນຄ້າຍໆວ່າຕອນນັ້ນຍັງ ເວົ້າງ່າຍຄືປະທະກັນ ຍັງແບບຄາລົມບໍ່ລົງລອຍລົງຫຍັງກັນຫັ້ນນະ ຄຸຍກັນດີໆບໍ່ໄດ້ຫັ້ນນະ. ຄົນໄທເຂົາກໍຢາກຄຸຍກັນດີໆ ຢາກເຈລະຈາດີໆ ແຕ່ເພິ່ນບໍ່ຍອມເນາະ. ໄທກໍແຄ່ປິດດ່ານຊົ່ວຄາວ ແບບເປີດປິດ ແບບອັນນັ້ນ ຍ້ອນເວລາທີ່ເປີດປິດນະໜ້ອຍລົງຫັ້ນນະ ບໍ່ເປີດແບບເພິ່ງອີ່ຫຍັງປະມານນີ້ເນາະ. ແລ້ວອີກຄົນໜຶ່ງເພິ່ນບອກວ່າ ບໍ່ແມ່ນ ທາງກຳປູເຈຍເນາະ ເພິ່ນກໍບອກວ່າແຄ່ປິດດ່ານນິດໆໜ້ອຍໆຊື່ໆ ທຳເປັນວ່າສິນຄ້າໄທນີ້ຊິບໍ່ອອກຈາກຕະຫຼາດໂລກນະ FC ຄະ. ດຽວມາຟັງຂ່າວກັນເລີຍເນາະ. ຮຸນເຊນຍັງລະບຸວ່າ ສຳລັບຊາວກຳປູເຈຍ ແລະ ຊາວໄທ ຫາກສິນຄ້າຂອງໄທຫາຍໄປຈາກຕະຫຼາດກຳປູເຈຍນັ້ນ ໄມ່ໃຊ່ເພາະຊາວກຳປູເຈຍຮ່ວມກັນເລືອກທີ່ຈະຄວ່ຳບາດສິນຄ້າ ແຕ່ເປັນຜົນທີ່ຕາມມາຈາກປິດພົມແດນ ເພາະເມື່ອມີຜູ້ຖືກປິດກັ້ນສິນຄ້າກໍຈະປິດກັ້ນໄປດ້ວຍຈ້າເນາະ. ຫາກສິນຄ້າໄມ່ເຂົ້າສູ່ກຳປູເຈຍອີກຕໍ່ໄປ ຄົນໄທຄວນແກ້ໄຂບັນຫານີ້ໂດຍຕົງກັບລັດຖະບານຕົນເອງ ເພາະຜູ້ທີ່ໄດ້ຮັບຜົນກະທົບມາກທີ່ສຸດຄືຄົນໄທເອງ. ພົນລະເມືອງກຳປູເຈຍໃນກໍລະນີໄມ່ມີສິນຄ້າໄທ ໂປດຢ່າຕຳໜິລັດຖະບານກຳປູເຈຍ ເພາະການຂາດແຄນເປັນຜົນໂດຍຕົງຈາກການຕັດສິນໃຈຂອງປະເທດໄທໃນການປິດພົມແດນ ແລະ ຂໍຮຽກຮ້ອງໃຫ້ເພື່ອນຊາວກຳປູເຈຍທຸກຄົນຮັກສາຄວາມສະຫງົບ, ຄວາມເປັນຜູ້ໃຫຍ່, ຄວາມອົດກັ້ນ ແລະ ຄວາມສຸພາບ ແຕ່ດ້ວຍຄວາມແນ່ວແນ່, ຫຼີກລ່ຽງການກະທຳໃດໆທີ່ເປີດໂອກາດໃຫ້ຊາວຕ່າງຊາດດູໝິ່ນສັກສີເຮົາ. ເນາະ ເລື່ອງທີ່ວ່າ ອອນຍັງງົງທີ່ວ່າ ເວົ້າງ່າຍຄື ຖ້າສິນຄ້າໄທຂາຍບໍ່ອອກ ອີ່ຫຍັງປະມານນີ້ ຢ່າສຸໄປໂທດກຳປູເຈຍໄດ້ ເພາະວ່າໄທປິດດ່ານ. ແຕ່ອອນງົງທີ່ຄືວ່າ ເອົ້າ ເຂົາບໍ່ໄດ້ສົ່ງສິນຄ້າໃຫ້ແຕ່ປະເທດເຈົ້າຈ້າ ເຂົາສົ່ງສິນຄ້າໄປທາງຢູໂຣບ ບໍ່ແມ່ນຊິສົ່ງສິນຄ້າແຄ່ແບບແຖບເອເຊຍຢ່າງດຽວເນາະ ເຂົາສົ່ງໄປທາງຢູໂຣບນຳ ຄືແຕ່ລະປີ ແຕ່ລະປີອະ ເຂົາສົ່ງມາກມາຍເລີຍໃດ໋. ເວົ້າງ່າຍຄື ຖ້າສິນຄ້າຂາຍບໍ່ອອກ ອີ່ຫຍັງປະມານນີ້ແຫຼະເນາະ ເທົ່າທີ່ອອນອ່ານຂ່າວໆນະ FC ເນາະ ເທົ່າທີ່ອອນອ່ານຂ່າວວ່າຊິຄວ່ຳບາດ ເພາະວ່າໄທປິດດ່ານເອງ ອີ່ຫຍັງປະມານນີ້ ຄົນທີ່ຈະເດືອດຮ້ອນກໍເປັນປະຊາຊົນຄົນໄທ ປະຊາຊົນຄົນໄທ ເຂົາບໍ່ໄດ້ເດືອດຮ້ອນຈ້າເນາະ ເຂົາບໍ່ໄດ້ເດືອດຮ້ອນເລີຍ ເພາະວ່າຫຍັງ ເພາະວ່າຫຍັງ ເພາະວ່າສິນຄ້າເຂົາມັນມີຄຸນນະພາບຢູ່ແລ້ວ ທົ່ວໂລກເຂົາຕ້ອງການຢູ່ແລ້ວ ສິນຄ້າທີ່ສົ່ງອອກອະ ມີແຕ່ດີໆທັງນັ້ນນະ ມີແຕ່ດີໆ ແລ້ວກໍມີແຕ່ຄຸນນະພາບເທົ່ານັ້ນ ແລ້ວເຂົາບໍ່ໄດ້ສົ່ງອອກແຄ່ປະເທດດຽວ ເຂົາສົ່ງອອກຫຼາຍໆປະເທດເນາະ ນີ້ແຫຼະ ຢາກໃຫ້ຮັບຮູ້ໄວ້ວ່າ ໃຫ້ຂາດກຳປູເຈຍກໍໄດ້ ຂາດຂະເໝນກໍໄດ້ ບໍ່ຕ້ອງຮ້ອງຂໍ ແຕ່ວ່າຂະເໝນນັ້ນແຫຼະຊິຂາດໄທບໍ່ໄດ້ ເພາະວ່າຍັງກິນຂອງເຂົາຢູ່ ຍັງກິນຍັງໃຊ້ຂອງເຂົາຢູ່ ແລ້ວກໍຍັງມາທຳງານຢູ່ທາງປະເທດເຂົາຢູ່ນັ້ນນະ ຈົ່ງຢູ່ກຸກໆໝູ່ໆຊະເນາະ ແລ້ວກະປະຊາຊົນຄືກັນນະ ປັດຈຸບັນນີ້ເນາະ ຄືທາງອອນກໍໄດ້ເຫັນຂ່າວເນາະ ພີ່ໆ FC ອອນກໍໄດ້ເຫັນຂ່າວວ່າທາງໄທເຂົານີ້ເລີ່ມເອົາຈິງເອົາຈັງແລ້ວເນາະ ກວາດລ້າງແຮງງານຕ່າງດ້າວເຖື່ອນ ກວາດລ້າງຂະເໝນ ເພາະວ່າບໍ່ວ່າຈະເປັນຂໍທານ ຫຼືບໍ່ວ່າຈະເປັນ ວກທີ່ແບບເປີດຮ້ານຂາຍຂອງ ທຳອາຊີບສະຫງວນຂອງຄົນໄທເນາະ ມາກມາຍກ່າຍກອງຫຼາຍ. ຄືຕອນນີ້ເນາະ ຄຸນເຕ້ ອາຊີວະເນາະ ພີ່ເຕ້ນັ້ນເອງເນາະ ເພິ່ນກໍຈະກວາດລ້າງໃຫ້ເບິດເລີຍ ເພາະວ່າມາຫາກິນໃນບ້ານເມືອງເຂົາແລ້ວບໍ່ຖືກກົດໝາຍນັ້ນເອງ ແຍ່ງອາຊີບຂອງຄົນໄທ ທັງທີ່ຄົນໄທເຂົາແບບຍັງເຮັດງານຢູ່ ແຕ່ເຈົ້າເປັນເຈົ້າຂອງກິດຈະການ ເຈົ້າຂອງໂຮງແປງຜັກ ເຈົ້າຂອງອີ່ຫຍັງພວກນີ້ຫັ້ນນະ ເຂົາກໍເລີຍບໍ່ມັກຫັ້ນນະ. ແລ້ວສິ່ງສຳຄັນນະ ອອນບອກເລີຍວ່າ ນັບວັນຈະຢູ່ຍາກຂຶ້ນແລ້ວໃດ໋ ເພາະວ່າບໍ່ວ່າຈະເປັນກິດຈະການ ຫຼືວ່າບໍ່ວ່າຈະເປັນທາງຄວາມ ເວົ້າງ່າຍຄືທາງການເມືອງອີ່ຫຍັງຂອງເຂົາເນາະ ເຮັດໃຫ້ແບບບາງຄົນກໍຍັງອອກມາໂຕ້ຕອບວ່າ ອີ່ຫຍັງຄືຕ້ອງໄລ່ຂ້ອຍ ອີ່ຫຍັງຄືຕ້ອງນັ້ນ ຕ່າງໆນານາ. ໂອ້ໂຫ ອອນເຫັນແລ້ວກໍໜ້າສົງສານເນາະ. ຢູ່ງຽບໆເທີະ ຄົນດີເຂົາກໍຮັບໄວ້ ແຕ່ຄົນທີ່ວ່າອອກມາຕອບໂຕ້ ອອກມາເວົ້າຫັ້ນເວົ້ານີ້ ເຂົາກໍຢາກສົ່ງກັບປະເທດໄວໆຫັ້ນແຫຼະ ເພາະວ່າປາກດີປາກແຈ່ວນະ. ຄືຢູ່ໃຫ້ມີຄວາມສຸກ ເຂົາບໍ່ໄດ້ວ່າຫຍັງເນາະ ເຂົາກໍແຍກແຍະເປັນຢູ່ ຄົນໄທບໍ່ແມ່ນເຂົາຊິວ່າບໍ່ແຍກແຍະ ເຂົາແຍກແຍະຄົນດີກໍສ່ວນຄົນດີ ຄົນບໍ່ດີເຂົາກໍບໍ່ຢາກໃຫ້ຢູ່ ແຄ່ນັ້ນແຫຼະ. ຈົ່ງເຂົ້າໃຈໄວ້. ແລ້ວສິ່ງສຳຄັນນະ ຂອງກິນຂອງຢາກນະ ຖ້າບໍ່ກິນກໍຢ່າສຸດທ້າຍລົງໂຊຊຽວວ່າເອົາມາຢຽບຢ່ຳ ເອົາມາອີ່ຫຍັງກໍແລ້ວແຕ່ເນາະ ເພາະວ່າມັນເປັນສິ່ງທີ່ບໍ່ດີກັບໂຕເຈົ້າຂອງເອງນັ້ນເອງນະທຸກຄົນຂາເນາະ. ເຮັດໃຫ້ແຮງງານຫຼາຍໆຄົນທີ່ມາເຮັດງານຢູ່ທາງນີ້ ເຂົາເດືອດຮ້ອນໄປຕ່າງໆນານາເລີຍຈ້າເນາະ. ປັດຈຸບັນນີ້ແທບຈະຢູ່ບໍ່ຄ່ອຍໄດ້ແລ້ວເດີ. ບອກໄວ້ແຄ່ນັ້ນແຫຼະ ພີ່ໆ FC ຂາເນາະ. ໂອເຄຄ່ະ ພີ່ໆ FC ຂາ ຄລິບນີ້ເນາະ ອອນກໍຕ້ອງຂໍໂຕລາໄປພຽງເທົ່ານີ້ເດີຈ້າ. ຂໍຂອບຄຸນພີ່ໆ FC ທຸກໆທ່ານທີ່ຮັບຊົມຮັບຟັງ ແລະ ເປັນກຳລັງໃຈໃຫ້ພີ່ໆ FC. ມີຄວາມຄິດເຫັນຈັ່ງໃດກັນແດ່ ກໍຢ່າລືມຄອມເມັນມາພູດຄຸຍກັນເດີຈ້າ. ສຳລັບຄລິບນີ້ໄປແລ້ວຄ່ະ ສະຫວັດດີຄ່ະ.